बुरुकुटी कहते आतमेन पे जिलु कोले आसुल कुआ बुरुकुटी कहते आतमेन पे जिलु कोले आसुल कुआ बुरुकुटी कहते आतमेन पे कोटाणी कोले बाई ये मारंग मारंग कंपनी कोले एमा कुआ बीर बुरुरेन जिलु को पे गोए चाबा कोता ना बुरुइते आतमेन पे नेन काजी काजीतने ना बारसिंगे नेन काजी काजीतने नोइले सरकारा नेन काजी आयुम कहते बोरे पानी अस्तकुमार गुरगुडियरन हागामिसी को काजी चिना को काजी तने इलाबु आयुम लेया सरकार नेन काजी आयुम कहते एन बुरो बितरन हो को हन बुड़ी को साब कहते जाय जमर को निरे ची आर चिना को चिकिया इला आको तादबा आयुम लेया सरकार एन काजी रे कुरकुर इदी कहते अपिए पंचायत रन हागामिसी को डीडी ऑफिस ची डेप्यूटी डायरेक्टर ऑफिस को घेराव तड़ा इलाबु एन डेप्यूटी डायरेक्टर ऑफिस रे जगार जपगार बो आयुम लेया डीडी ची डेप्यूटी डायरेक्टर चिना जगार तन संशोधन आईन 2023 को बातिल करवा हमत करे संशोधन आईन 2023 को बातिल करवा हमत करे जंगल संशोधन आईन करे वनवासी मन को उच्चेद करवा चलिबे ना अरे वनवासी मन को उच्चेद करवा आईन बातिल करवा हमत करे भंगापन आ रहे थे वनवासी मन को उच्चेद करवा चलिबे ना चलिबे नहीं देबो জীবন নেব বিটা মাটি ছাড়ব না আরে রক্ত দেব জীবন নেব বিটা মাটি ছাড়ব না এনক্লেভ জিন্দাবাদ অল ইন্ডিয়া জন অধিকার সুরক্ষা কমিটি জিন্দাবাদ অল ইন্ডিয়া জন অধিকার সুরক্ষা কমিটি জিন্দাবাদ এনক্লেভ জিন্দাবাদ संरक्षण संशोधन आईन 2023 को बातिल करवा हमत करे जंगल संरक्षण कोटा प्रदान करवा हमत करे जंगल जात संग्रह कोटा करवा चलिबे ना जंगल जात कोटा करवा एनक्लेव जिंदाबाद जंगल संरक्षण संशोधन आईन 2023 को बातिल करवा हमत करे जंगल संरक्षण संशोधन आईन 2023 को बातिल करवा हमत करे जंगल अधिकार आईन 2006 को संपूर्ण कार्यकारी करवा हमत करे दखलीकृत जमीन कोटा प्रदान करवा हमत करे वनवासी मानकर दखलीकृत जमीन कोटा प्रदान करवा हमत करे अरे আমার দাবি নাট্য দাবি তরুণী সরকার মানিয়ে নিয়া আমার দাবি নাট্য দাবি তরুণী সরকার মানিয়ে নিয়া এনক্লেভ জিন্দাবাদ এনক্লেভ জিন্দাবাদ অল ইন্ডিয়া জন অধিকার সুরক্ষা কমিটি জিন্দাবাদ মরবি বাঁচে বিটা মাটি ছাড়িব না রক্ত দেব জীবন দেব বিটা মাটি ছাড়িব না রক্ত দেব জীবন দেব বিটা মাটি ছাড়িব না এনক্লেভ জিন্দাবাদ এনক্লেভ জিন্দাবাদ অল ইন্ডিয়া জন অধিকার সুরক্ষা কমিটি জিন্দাবাদ वनवासी मानक जंगल जात संग्रह कोटा चलिब वनवासी मानक जंगल जात संग्रह कोटा चलिब ऑल इंडिया जन अधिकार सुरक्षा कमिटी जिंदाबाद ऑल इंडिया जन अधिकार सुरक्षा कमिटी जिंदाबाद जिंदाबाद
এই বিক্ষোভ কার্যকর্মী আজ আমার সামনে আসছেন দিদি মহোদয় এবং উপস্থিত বন্ধুগণ। আজকার দাবি তো আজকার হচ্ছে সারা পৃথিবীরে জঙ্গল দিবস পালন হচ্ছে, ফরেস্ট ডে পালন হচ্ছে। এই ফরেস্ট ডে অবসরে দাবি করুଛୁ ଜଙ୍ଗଲ ସୁରକ୍ଷା, ପରିବେଶ ସୁରକ୍ଷା ଏବଂ ଜଙ୍ଗଲ ଉପରେ ଯେଉଁମାନେ ବସବାସ କରୁଛନ୍ତି ସେମାନଙ୍କ ସୁରକ୍ଷା, ସଂଗ୍ରହ କରୁଥିଲେ ଯେଉଁ କଟକଣା ଲାଗି ଲାଗୁ କରାଯାଇଛି ତାକୁ ପ୍ରତ୍ୟାହାର କରିବା। ଏ ହେଉଛି ଆଜିର ଏହି ବିକ୍ଷୋଭ ଉଦ୍ଦେଶ୍ୟ। ମୁଁ ଏତିକି କହିବି ଯେ ବର୍ତ୍ତମାନ ଅତୀତରେ 2085 ମସିହାରେ ସରକାର ଶିମିଳିପାଳ ଅଧିବାସୀମାନଙ୍କୁ ଉଚ୍ଛେଦ କରିବା ଯୋଜନା କରିଥିଲେ ଅଭୟାରଣ୍ୟ ନାଁରେ ତାକୁ ନୋଟିସ୍ ଦେଇଥିଲେ। ବର୍ତ୍ତମାନ ବି ବିଭିନ୍ନ ଗାଁକୁ ଉଚ୍ଛେଦ କରିବା ପାଇଁ ଷଡ଼ଯନ୍ତ୍ର ଚାଲିଛି ଏବଂ କିଛି କିଛି ଗାଁକୁ ଉଚ୍ଛେଦ କରିବା ବ୍ୟବସ୍ଥା ମଧ୍ୟ ଆରମ୍ଭ ହୋଇଛି ଏବଂ ସେହି ସବୁ ଗାଁ ସେହି ସବୁ ଇଲାକା ଦେଶୀୟ ପୁଞ୍ଜିପତିମାନଙ୍କୁ ଦେଇଦେବାର ବ୍ୟବସ୍ଥା କରାଯାଉଛି। ଗାଁ ଲୋକଙ୍କୁ ଉଚ୍ଛେଦ କରି ଶିମିଳିପାଳ ଲୋକଙ୍କୁ ଉଚ୍ଛେଦ କରି ଯଦି ବଡ଼ ବଡ଼ିଆଙ୍କୁ ଦିଆଯାଏ, ଆଦାନୀ ଆମ୍ବାନୀକୁ ଦିଆଯାଏ, ତାହେଲେ ଜନସାଧାରଣ ତାକୁ ବରଦାସ୍ତ କରିବେ ନାହିଁ ଏବଂ ସେଥିପାଇଁ ଏଇ ଦାୟୀପତ୍ର ଉଲ୍ଲେଖ କରିଛୁ। ସେଥିପାଇଁ ଆମେ ଏଇ ଦାୟୀପତ୍ର ଆଜି ଦେଉଛୁ ଡିଡିଙ୍କ ଜରିଆରେ ଜଙ୍ଗଲ ମନ୍ତ୍ରୀଙ୍କୁ, ଭାରତ ଜଙ୍ଗଲ ମନ୍ତ୍ରୀଙ୍କୁ ଏଇ ଦାୟୀପତ୍ର ଆମେ ଦେଉଛୁ ଏବଂ ଆମେ ଲେଖିଛୁ ସେ ଦାୟୀପତ୍ରରେ ଆମର এই ଯେଉଁ ଦାବି ତାକୁ ମନ୍ତ୍ରୀ ମହୋଦୟ ସରକାର, ଦିଲ୍ଲୀ ସରକାର, କେନ୍ଦ୍ର ସରକାର ତାକୁ ସୁବିଚାର କରିବେ ଏବଂ ଜଙ୍ଗଲ ଅଧିବାସୀମାନେ ଯେମିତି ଶିମିଳିପାଳ ଅଞ୍ଚଳରୁ ଉଚ୍ଛେଦ ହୁଅନ୍ତି, ଖାଲି ଶିମିଳିପାଳ ନୁହଁ ଆଖପାଖ ଅଞ୍ଚଳରେ ଯେଉଁମାନେ ଅଛନ୍ତି ସେମାନଙ୍କୁ ନିଜ ମାଟିରୁ ଉଚ୍ଛେଦ କରିବା ଯୋଜନା ଚାଲିଛି ତାକୁ ମଧ୍ୟ ବନ୍ଦ କରନ୍ତୁ ଏବଂ ସେମାନେ ଜଙ୍ଗଲ ଅଧିକାର ସାବ୍ୟସ୍ତ କରନ୍ତୁ। ଆମର ଅନ୍ୟତମ ଦାବି ହେଉଛି ଯେଉଁ 2006 ମସିହାରେ ଜଙ୍ଗଲ ଅଧିକାର ଆଇନ ତିଆରି ହୋଇଥିଲା, সেই ଜଙ୍ଗଲ ଅଧିକାର ଆଇନରେ ବ୍ୟବସ୍ଥା ଥିଲା ଯେଉଁ ଜଙ୍ଗଲ ଅଧିବାସୀମାନେ ଜଙ୍ଗଲ ଜମି ଅଧିକାର କରିଛନ୍ତି ତାକୁ ପଟ୍ଟା ପ୍ରଦାନ କରାଯିବ ଏବଂ ବର୍ଷ ପର୍ଯ୍ୟନ୍ତ ଜମି ପଟ୍ଟା ପ୍ରଦାନ କରାଯିବ। କିନ୍ତୁ ବର୍ତ୍ତମାନ ସେ 2023 ଯେଉଁ ଜଙ୍ଗଲ ଆଇନ ହେଇଛି, ସେ 2023 ଜଙ୍ଗଲ ଆଇନ ବଳରେ ତାକୁ ପ୍ରତ୍ୟାହାର କରିଦେଇଛନ୍ତି, ବନ୍ଦ କରିଦେଇଛନ୍ତି। ସେ 2023 ସଂଶୋଧନ ଆଇନ ହେଇଛି, ଜଙ୍ଗଲ ସଂଶୋଧନ ଆଇନ, ତାକୁ ପ୍ରତ୍ୟାହାର କରିବାର ଆମର ଅନ୍ୟତମ ମୁଖ୍ୟ ଦାବି। ଏ ଆଇନରେ ବ୍ୟବସ୍ଥା ଅଛି ଯେ ଯେତେ ସବୁ ରିଜର୍ଭ ଜଙ୍ଗଲ ଅଛି ତାକୁ ରିଜର୍ଭ କରାଯିବ, ମାନେ ସାଧାରଣ ଜଙ୍ଗଲରେ ପରିଣତ କରାଯିବ ଏବଂ ସେ ସାଧାରଣ ଜଙ୍ଗଲକୁ ବଡ଼ ବଡ଼ିଆ ଲୋକଙ୍କୁ ଦିଆଯିବ। ସେଠି ହୋଟେଲ, ପାର୍କ ଇତ୍ୟାଦି ନିର୍ମାଣ କରିବେ ସେ ବଡ଼ ବଡ଼ିଆ ଲୋକମାନେ ଏବଂ ସେଠି ଜଙ୍ଗଲ ଅଞ୍ଚଳରେ ଆସିକରି ଆମୋଦ ପ୍ରମୋଦ କରିବେ। ସେଥିପାଇଁ ଏ ବ୍ୟବସ୍ଥା ସବୁ କରାଯାଇଛି। ତେଣୁ ଆମେ 2023 ଜଙ୍ଗଲ ସଂଶୋଧନ ଆଇନକୁ ପ୍ରତ୍ୟାହାର କରିବା ପାଇଁ ଆମେ ଦାବି କରୁଛୁ ଏବଂ 2022 ମଧ୍ୟ ତା ଭିତରେ ଅନ୍ତର୍ଭୁକ୍ତ, 2022 ଜଙ୍ଗଲ ଆଇନ ମଧ୍ୟ ତା ଭିତରେ ଅନ୍ତର୍ଭୁକ୍ତ ଅଛି, ତାକୁ ମଧ୍ୟ ବାତିଲ କରିବା ପାଇଁ ଆମେ ଦାବି କରୁ। ତ ଯାହା ହେଉ ଆମ ସାମ୍ନାରେ ଡିଡି ମହୋଦୟ ଉପସ୍ଥିତ ଅଛନ୍ତି, ତାଙ୍କୁ ଆମେ ଦାୟୀପତ୍ର ଦେଇଛୁ, ସେ ଆମ ଦାବି ସମ୍ପର୍କରେ କିଛି କହିବେ। ସମସ୍ତଙ୍କୁ ନମସ୍କାର। ବିଶ୍ୱ ଫରେଷ୍ଟ ଦିବସ ରେ ସମସ୍ତଙ୍କୁ ମୋର ଶୁଭେଚ୍ଛା। ଆପଣ କ'ଣ ଦାବି ଗୁଡ଼ା ଦେଇଛନ୍ତି ସେଇଟା ନିଶ୍ଚିତ ଭାବରେ ଆମର କ'ଣ ପ୍ରପର ଚ୍ୟାନେଲ ଗୁଡ଼ା ଅଛି ସେ ଥ୍ରୁରେ ଆମେ ଉପରକୁ ପଠାଇଦେବୁ ଆଉ ଆପଣଙ୍କର ଦାବି ଗୁଡ଼ାକୁ ଆମେ ଥ୍ୟାଙ୍କ ୟୁ, ଧନ୍ୟବାଦ।